ଚୁଲା ଖୁଲାରେ ଗୋପ। ହେ ନନ୍ଦର ବଲାରେ ଗୋପ ମଇଁଷି ବାଲା। ମତେ କହିଦେବ ଖୁଲା ଖୁଲା, ମତେ କହିଦେବ ଖୁଲା ଖୁଲାରେ ଗୋପ। ହେ ନନ୍ଦର ବଲାରେ ଗୋପ ମଇଁଷି ବାଲା। ନାରେ ସମାରୁ। ଓ! ପିଲା ତ କୃଷ୍ଣଚନ୍ଦ୍ର କାଇଁ ରେ? ହଏ। ହେଁ? ହଏ ଗୋ। ଖାଲି କୃଷ୍ଣ ବୋଲେ ହେଇଯାଏ? ନାଇଁ ହେବାରେ, ନାଇଁ ହେବାରେ, ନାଇଁ ହେବାରେ। ନାଇଁ ହେବାରେ ବେଟା। ଆଗୋ ଯେବେ ଆଗୋ ଗଉଡ଼ କୁଲରେ ଜନ୍ମ, କହିଦେବ ନାରାୟଣ, କହିଦେବ ଭଗବାନ। ଆଗୋ ଗଉଡ଼ କୁଲରେ ଜନ୍ମ, କହିଦେବ ନାରାୟଣ, କହିଦେବ ଭଗବାନ। କେଉଁଠାରୁ ଜନ୍ମ ହେଲ ଭଲା, କେଉଁଠାରୁ ଜନ୍ମ ହେଲେ ଭଲା ରେ ଗୋପ? ଏ ନନ୍ଦର ବଲା ରେ ଗୋପ, ଗଉଡ଼ ପିଲା। ମାମୁଁ। ଓ! କୃଷ୍ଣମନ କାଁ ବୋଲସନ୍? କାଁ ବୋଇଲେ ରେ? ଗଉଡ଼ କୁଲରେ ଜନ୍ମ ବୋଲସନ୍। ହଁ, ହଁ। ହେଲେ ଗଉଡ଼ କୁଲ କେନ୍ ବଂଶରୁ ଆସିଲେ? ବାସ୍। ପ୍ରଥମର ସତ୍ୟଯୁଗରୁ କେନ୍ ବଂଶ ଆସିଲେ? ଆସିଥିଲେ, ହଏ। ତାଙ୍କର ପୂର୍ବ ପୁରୁଷ କହିବେ କି ନାଇଁ ଏଇଟା? ବାସ୍, ବାସ୍, ବାସ୍। ହେଁ? ଠିକ୍ କହିଲ। ସତ୍ୟଯୁଗରୁ କେନ୍ ବଂଶ ତିଆରି ହେଇଥିଲା? ତିଆର ହେଇଥିଲା। କାଠାନୁ କିଏ ଆସିଲା? ରାଇଟ୍। ହେଁ? ହଁ। ଏମାନେ ତାପରେ ଗଉଡ଼ ବଂଶରେ ଜନ୍ମ ହେଲେ ବୋଲଛନ୍। ନାଇଁ ସେ କାଏଁ? ହଏ। ଆଗୋ ସତ ଯୁଗେ କହ ବାବୁ, କହିଦେବ ଆହେ ଭୀରୁ, କହିଦେବ ଆହେ ଭୀରୁ। କେଉଁଠାରୁ ଜନ୍ମ ହେଲ, କହିଦେବ ନନ୍ଦ ବାଲ, କହିଦେବ ନନ୍ଦ ବାଲ। କା ଗର୍ଭୁ ହେଲେ ଉତପତି, କା ଗର୍ଭୁ ହେଲେ ଉତପତି ଗୋ ବାବୁ, ଏ ଶ୍ରୀପତି ଗୋ ବାବୁ, ହେ ଶ୍ରୀପତି। କାଁ ବୋଲି କର୍ମା ଏଟାକୁ? ପ୍ରଶ୍ନ ତ ଚାଲିଛେ। ନାଇଁ, ନାଇଁ, ଡଣ୍ ଯେନ୍ତା କରସନ୍, ହେ ବତରେ ଚାଲ ବୋଲଛନ୍। ଆର୍ କେନ୍ତା କରସନ୍ ଡଣ୍ କହ? ହଏ ଗୋ, ଟିକେ ହଲେଇ ହଉଛ କି ବେଲେ ଟିକେ ଜହର ନି ହଲ, ମେକନା ଟୁକେଲ ବୋଲଛନ୍। ହେନ୍ତା ବୋଲଛନ୍। ସତେ। ବାବୁ, ପ୍ରଥମରେ ଗଉଡ଼ କୁଲ କେନ୍ ଜନ୍ମ ହେଇଥିଲେ? ଏଇ ପ୍ରଶ୍ନ ଉତ୍ତର ଦିଅ, ତାପରେ ମୁଇଁ ଯିମି। କାଁ ବୋଇଲ, କାଁ ବୋଇଲ? ଦୂତୀ ଘରେ କାଁ ବୋଇଲେ? ନାଇଁ ପାରେ। ଆରେ ବୃନ୍ଦାବନ ମଧ୍ୟରେ ତ ଅନେକ କଦମ ଗଛ ଅଛେ। ଓଏ। ହେଲେ ତୁମେ କେନ୍ କଦମ ଗଛ ତଲେ ଥିବ ବୋଲଛନ୍ ନେ? ଇଆଡ଼ର ଗଛ, ସେ ଇଆଡ଼ର। ଆର୍ ଯଦି ନି କହେବୁ ବୋଇଲେ ବି ଗୁଟେ କଥା। ହଏ। ତୁମେ ନାଲେ ଆର୍ ଆମେ ଖାଲେ ହେବାର ଲାଗି ଖାଲେ, ପଡ଼ବା। ଖାଲେ। ବାବୁରେ। ଆହେ ଶୁଣ ଆହେ ଶ୍ୟାମ ଘନ, ଆରେ କହିଦେବ ମୋର ହେ ପ୍ରଶ୍ନର ଜାଣ ଗୋ। ର, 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 ତମର ସେମାନେ ଆଇଲେ, ତମର ସେମାନେ। ସେମାନେ ବୋଇଲେ କିଏ? ଓଏ, ତମର ବୁଢ଼ା, ତମର ବୁଢ଼ା, ତମର ବୁଢ଼ା। ଆଗୋ ଶୁଣ ଆହେ ଶ୍ୟାମ ଘନ, କହିଦେବ ମୋର ଉତ୍ତର ଜାଣ। ସଭାରେ ଶୁଣିବେ ଜନମନ ଗୋ। ଆଗୋ ସେ ବୃକ୍ଷର ମୂଳ କିଏ, ଡାଳମାନ କିଏ, କହ ପ୍ରତ୍ୟକ୍ଷେ ଗୋ। ସେ ବୃକ୍ଷର ମୂଳ କିଏ, ଡାଳମାନ କିଏ, କହ ପ୍ରତ୍ୟକ୍ଷେ ଗୋ। ଏ ସଭାରେ ବୁଝାଇ ଦେବ ମତେ ମୋ ଗେହ୍ଲା ଗୋ। ଏ ସଭାରେ ବୁଝାଇ ଦେବ ମତେ ମୋ ଗେହ୍ଲା ଗୋ। ମାମୁଁ ଗୋ। ଓ। ଯେନ୍ କଦମର ଗଛ କଥା କହୁଛନ୍ ପିଲା। ହଏ। ସେ କଦମର ବୃକ୍ଷଟା କିଏ ହେଇଥିଲା? ବାସ୍। ହେଁ? ହଁ, ହଁ। ତାର ଡାଳମାନେ କିଏ କିଏ ହେଇଥିଲେ? ବାସ୍। ପତ୍ର ଫୁଲମାନେ କିଏ କିଏ ହେଇଥିଲେ? Right, right. ଇ କଥା କହେଲେ ସେ ତମର ମାଇକେ ସେନକେ ଆନିଦେମି। ଦେଖ ରେ। ଯେ ଗୁଟେ କଥା ସଖା। ଓ। ଦୂତୀ ଯାଇକରି ଫିରଲେ। ହଏ। ଆର୍ ଇଟା ଆମେ କହିଦେଲେ କାହା କାହାକେ ପଚରେ ପୁଚରା କରି ନି ଚଲେ। ଯେ ଆଗୋ ଦୂତୀ, ଇ କାଲ ଗଲା ବେଲେ ବାଟେ କହିଦେଲେ କେନ୍ତା ହେବା? ନାଇଁ ହଏ ମାମୁଁ। ନି ହେବାରେ? ଯେନ୍ଟା ଆମର ନଗଦି ନଗଦି। ଏ ଗୋ, ତମର ଆମର ହେତିରେ କାଣା ଅଛେ? ତାହେଲେ କହବାର ଲାଗି ପଡବା। କହିଦେ ରେ ବାବୁ ରେ। ସଖା। ଓ। ଆଗୋ ରାସ କଦମ୍ବ କେଳି କଦମ୍ବ ଗୋ କଦମ୍ବ ବୃକ୍ଷ ଅଟଇ। ଆରେ କଦମ୍ବ ବୃକ୍ଷ ଅଟଇ ଗୋ ଦୂତୀ କାଏ। ଦେଖ କଦମ୍ବ ବୃକ୍ଷ ଅଟଇ। ଅଟଇ। ଆଗୋ ଯମୁନା କୂଳରେ କେଳି କଦମ୍ବରେ। ଆଗୋ ଯମୁନା କୂଳରେ କେଳି କଦମ୍ବରେ। ବୋଲେ। ଆର୍ ଦେଖ ରହିଥିମି ମୁଇଁ ଗୋ ଦୂତୀ କାଏ। ଇ ମୋର ରାଧାକେ ଦେବ ଭେଟାଇ ଗୋ, ସଖୀ ରାଧାକେ ଦେବ ଭେଟେଇ ଗୋ। ବାବୁରେ, ଓ! ରାସ କଦମ୍ବ ଯେ କେଳି କଦମ୍ବ। ବାସ୍। ରାସ କଦମ୍ବ ଯେନ୍ଟା ଭଗବାନ କେବଳ କେବଳ 16 ସହସ୍ର ଗୋପୀ ଧରିକି ଦିନେ ରାସ କରିଥିଲେ ରେ ବାବା। ବେଶ। ରାସ କଦମ୍ବ ଯେ କେଳି କଦମ୍ବ। ହଁ, ହଁ। କେଳି କଦମ୍ବ କେନେ ଥିସି ଜାଣିଛୁ? କେନେ? ଯମୁନା ଖଡ଼ି। ହଁ, ହଁ, ହଁ। କେନ୍ତା ଦିଶି ଜାଣିଛୁ? ଖାଲି କଦମ ଗଛ ବଏଲେ ନାଇଁ ହେଇପାରେ। ନାଇଁ ହେବାରେ, ନାଇଁ ହେବାରେ। ଆରେ ମୁଡ୍ ଗଛ ଯେନ୍ତା ଦିଶୁଥିସି, ମୁଡ୍ ଗଛର ପତର ଯାହା, ଆରେ କଦମ ଗଛର ପତର ତାହା। Right, right. ଯେନ୍ଟା କି ଯମୁନା କୂଳରେ ଯେନ୍ କଦମ ଗଛଟା ଅଛି। ଅଛି। ବାବୁ, ରାସ କଦମ୍ବ, କେଳି କଦମ୍ବ ଯେ କଦମ୍ବ ବୃକ୍ଷ ଅଟଇ। ଯେନ୍ଟା ଗୁଟେ କଦମ ଗଛ ଖାଲି ନି ବଲସନ୍। ହଏ। ଆମର ଗାଁ ଗହଲି ମାନକେ ଦେଖବୁ, ବନ୍ଧଘାଟ ମାନକୁ, ବସ ଷ୍ଟାଣ୍ଡ ମାନକୁ ଗୁଟେ ଗୁଟେ ଜଗାସନ୍। ପୁରେ ପତର ବାଗି ଦିଶେ। ପୁରେ ପତର ବାଗି, ପତର ଲମ୍ବା ଲମ୍ବା ଥିବା। ହଏ, ହଏ। ସେ ଜାଗା ମାନକୁ ମୁଇଁ ନି ଥାଏ। ଯେନ୍ଟା କି ଯମୁନା କୂଳରେ କେଳି କଦମ୍ବ ବୃକ୍ଷ ରହିଅଛି। ତାର ଫଲ ଏଡ଼େ। ହେ ଗଛ ତଲେ ମୋର୍ ଡେରା ଘର, ହେନେ ମୁଇଁ ଥିବି। ଏଡ଼େ ଏଡ଼େ ହେଇଥିବ ତାର ଫଲ। ସଖା, ହଁ। ଆରେ ହେଲା କା ପୁଚରା? ହେଲା ଦୂତୀ। ମାମୁଁ, ଆଁ? ଏ ଭଣା ଭଣି କଥା ନି ଚଲେ। ତମେ? ପ୍ରକୃତରେ କେନ୍ କଦମ କରିଥିଲ, ସେ କଦମ ଡାହି କେତେ ଥିଲା? ଦେଖୁଛି। କେତେ ପତ୍ର ଥିଲା, କେତେ ଫୁଲ ଥିଲା, ହେଟା କଲେ ସିନା ହେବା। ଆଜ କେନ୍ କେଳି କଦମ୍ବ। ତମେ ଗୁଟେ ପୁରେ ପିଚ୍ ପିଚାନ୍ଟା ଗୋ। ହଏ। ବାବୁରେ, ହଁ? ତାହେଲେ ଦୂତୀ ଘରେ କାଁ ବୋଇଲେ? ହଁ। ଯେନ୍ କଦମ ଗଛ ତଲେ ତୁମେ ରହିଥିଲ। ରହିଥିଲ। ସେ କଦମ ଗଛଟା କିଏ? ସେ କଦମ ଗଛର ଡାହି ପତରଟା କିଏ? ସେ କଦମ ଗଛର ଫୁଲ ଫଲଟା କିଏ ବୋଲଛୁ? ସକାଲ ପାଇଲାନୁ ଟିକେ ଝାଁ ଝାଁ ଦେଖ। ହେଟା ତ ମୁଇଁ ବି କହୁଛେ। ଆରେ ଶୁଣ କଦମ୍ବ ବୃକ୍ଷର ମହିମା। ହଁ। ଆରେ ଶୁଣ କଦମ୍ବର ମହିମା ଗୋ। ହେ ଦୂତୀ ସହି ଗୋ ମୋର, ଦୂତୀ ସହି ଗୋ। ଆଗୋ ଦୂତୀ, ଆଗୋ ଶୁଣ କଦମ୍ବର ମହିମା। ଦେଖ ମୂଲ ତାର ବିଶ୍ୱକର୍ମା ଗୋ, ମୂଲ ତାର ବିଶ୍ୱକର୍ମା। ଆଗୋ ଶୁଣ କଦମ୍ବର ମହିମା। ହେ ମୂଲ ତାର ବିଶ୍ୱକର୍ମା ଗୋ, ମୂଲ ତାର ବିଶ୍ୱକର୍ମା। ଆଚ୍ଛା। ଦୂତୀ, ଯେ କଦମ୍ବ ବୃକ୍ଷ ତଳରେ କୃଷ୍ଣ ଭଗବାନ ରହୁଥିଲେ, ନିଜେ ବିଶ୍ୱକର୍ମା ତାମାନେ ସେହି କଦମ୍ବ ବୃକ୍ଷ ଧାରଣ କରିଥିଲେ ରେ ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଦେଖ ଦଶ ଦିଗପାଲ, ଆର୍ ବୃକ୍ଷ ସଙ୍ଗେ ହେଲେ ଡାଳ ଗୋ, ବୃକ୍ଷ ସଙ୍ଗେ ହେଲେ ଡାଳ। ଦେଖ ଚତୁର୍ପାଖେ ରହିଛନ୍ତି ଘେରି, ହେ ଦେଖ ଚତୁର୍ପାଖେ ରହିଛନ୍ତି ଘେରି ଗୋ ଦୂତୀ ଚତୁରୀ। ଏ ସଖୀ, ଚତୁର୍ପାଖେ ରହିଛନ୍ତି ଘେରି ଗୋ। ସଖା ହୋ। ସେହି ଦଶ ଦିଗପାଳ କାଣେ କରିଥିଲେ? କାଣେ କହିଲେ? ସେ ବୃକ୍ଷର ଡାଳ ହୋଇ ଚତୁର୍ପାଖରେ ବର୍ତ୍ତମାନ ସେମାନେ ଘେରିକି ଥିଲେ ବାବୁ। ଆଚ୍ଛା, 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 ଆଚ୍ଛା। ହାଗୋ ବିଦ୍ୟାଧାରୀ ଅପସରୀ, ଦୂତୀ ଗୋ ପତ୍ର ରୂପେ ବାସ କରି ଗୋ, ପତ୍ର ରୂପେ ବାସ କରି। ଆରେ ଫୁଲ ଫୁଟି ଫଲ ହେଲେ ଜାଣ, ହେ ଫୁଲ ଫୁଟି ଫଲ ହେଲେ ଜାଣ ଗୋ ମୋର ପ୍ରାଣ ଧନ। ମତେ ଆନି ଦେ, ଆନି ଦେ ଗୁରି ସେ ନାରୀ ରତନ। ଦୂତୀ, ଆଗୋ କହିଲି ତତେ ବୁଝାଇ, ସଖୀ ଗୋ ହରିବଂଶ ଦେଖ ଯାଇ ଗୋ, ହରିବଂଶ ଦେଖ ଯାଇ। ଆଗୋ କହିଲି ତତେ ବୁଝାଇ ଗୋ, ହରିବଂଶ ଦେଖ ଯାଇ ଗୋ, ହରିବଂଶ ଦେଖ ଯାଇ। ଦୂତୀ, ତାହେଲେ ଯତନେ କେନ୍ତାରେ ଥିବା ତାହେଲେ? ହେ, ନେ। ଆମେ ସେହି ଯମୁନା କୂଳରେ କେବଳ କେଳି କଦମ୍ବ ମୂଳରେ ଆମେ ଦୁଇ ଭାଇ ହେଇ ଜାଗାରେ ଆମେ ଦୁଇ ଜଣ ହାଣି। ଆଗ ତହୁଁ ଦୂତିକା ସତ୍ୱରେ ଚଲିଲେ। ଏ ପିଲା ଯା, ଶୋଇବୁ ଯା, ଶୋଇବୁ ଯା। ଯା। ହେ ଗଲା ରାତି ଦେଖିଛେ ସପନରେ, ହେ ବୁଝେ ମନ ଗୋ ନାଇଁ, ବୁଝେ ମନ। ଆ ଲାଗିର ମନ ଛନ ଛନ, ଘନ ଲାଗିର ମନ ଛନ ଛନ ନେ, ବୁଝେ ମନ ଗୋ ନାଇଁ, ବୁଝେ ମନ। ପଲଙ୍କରେ ନିଦ୍ରା ଗଲା ସମୟରେ, ଇ ସମିଆକେ ପରେ ଦେଖ ତ ମୋର ମାଇ ଘରେ ଆମର ଘରକେ ଆଇଥାନ୍ ଯେ। ହଏ, ହଏ, ହଏ। ଆଗୋ ଦୂତୀ। ହଁ। ଆଗୋ ଧରି କର୍ପୂର ବିଡ଼ି ଆମର ପାଖେ ହୋଇଥିଲେ ଠିଆ। ମାଗୋ, ସତେ। ହେ ଧରି କର୍ପୂର ବିଡ଼ି ଆମର ପାଖେ ହୋଇଥିଲେ ଠିଆ। ହସି ହସି ଦେଲେ ସେ ଚୁମନ, ହେ ହସି ହସି ଦେଲେ ସେ ଚୁମନ ନେଇ, ହେ ବୁଝେ ମନ ଗୋ ନେଇ ବୁଝେ ମନ। ହେ ଗଲା କାଲି ଦେଖିଛେ ସପନ, ହେ ଗଲା କାଲି ଦେଖିଛେ ସପନ ନେଇ, ବୁଝେ ମନ ଗୋ ନେଇ ବୁଝେ ମନ। ସଖା, ଯେତେବେଲେ ଏଭେ କେନ ରହୁଛେ ଜାନିଛ? ଏଭେ ଅସୁରମୁଡ଼ା ମଠରେ ବାବୁ ରହି ବସଲେନ। ଏ ଅସୁରମୁଡ଼ାରେ। ହଁ। ହଁ। ଯେତେବେଲେ ବିରକେଲ ଯିମା ବୋଲି ତାମାନେ ଆମର ମ୍ୟାନେଜରଟା ଫୋନ କଲେ। ଫୋନ କଲେ। ୟାଦ ପଡ଼ିଗଲା କାଲ ରାତି ବୋଲୁଛୁ, ଆରେ କାଲିକା ଯିବାର ପଡ଼ବା ମତେ ବିରକେଲ କେ। ବିରକେଲ କେ। ହଏ, ହଏ। ମଠ କେନେ ଶୁଇସି ମୁଇଁ ଜାନିଛୁ ପିଲା? କେନେ? ଛାତ ଉପରେ ଖୁଲା ମେଲା। ସ୍ଲାବ ଉପରେ। ହେ ସମିଆକେ ସପନଟା ମତେ ହେଇଯାଇଥିଲା। ଆରେ ବାପ ରେ। ଆଗୋ ଦୂତୀ, ଆଗୋ ସେ ତମର ଗଲାର ମାଲି, ମୁଇଁ ତା ଲାଗି ମରୁଛେ ଭାଲି। ସେ ତମର ଗଲାର ମାଲି, ମୁଇଁ ତା ଲାଗି ମରୁଛେ ଭାଲି। ହେ ଗୀତ ରାଜୁ କରିଲେ ରଚନ, ହେ ଗୀତ ରାଜୁ କରିଲେ ରଚନ ନେଇ, ହେ ବୁଝେ ମନ ଗୋ ନେଇ ବୁଝେ ମନ। ସେଥିର୍ଲାଗି ମୁଇଁ ତମକେ ଡାକିଥିଲି ଗୋ। ଆର୍ ତୁମେ ଟିକେ ଏଥିର୍ ଉପାୟ ନାଇଁ କର ତ। ବାବୁ। ତ ମଠରେ ହେଁ? ମାମୁ। ଓଏ! ସମାରୁ। ଓଏ! ଏମାନେ କେନ୍ ମଠରେ ଅଛନ୍ ଗୋ? ଅସୁରମୁଡ଼ା। ଅସୁରମୁଡ଼ା ମଠ, ଅସୁରମୁଡ଼ା। ଶୁନ ତ ମାମୁ। ଦେଖିଛୁ ତ? ହଁ। ଗୁଟେ ମଠ ତିଆରି କିଏ କରିଥିଲା? କିଏ? କିଏ କରିଥିଲା? ଯେ କି ବଦନାମ ହେଇଗଲା, କିଏ ଜାଣିଛୁ କି ନି? କହ ତ। କହିଦିଅ। କାଁ ବାବା ବୋଲସନ୍ କି ଏଟା? ତମେ କହ ପୁତା। ସାରଥୀ ବାବା ବୋଲଛ କେ? ସାରଥୀ ବାବା ବୋଲଛ? ସାରଥୀ ବାବା। ହଁ, ହଁ। ସେ ଗୁଟେ ମଠ ତିଆରି କରିଥିଲା। ହଁ, ହଁ। ଏନ୍ତା ମଠ ବୋଲେ ନାଇଁ, ଅନେକ ମଠ ଅଛେ। ହଏ ଗୋ। ଅତି ଭକ୍ତି ଚୋର ଲକ୍ଷଣ ବୋଲସନ୍। ହଁ। ହେ ଗୋ ମାମୁ। ତୋର ସେବା କରବାର ଅଛେ। ହଁ। ତୁଇ ଘରେ ସେବା କରି ପାରବୁ। ହଁ, ହଁ। କରି ପାରବୁ ନି ପାରୁ। ବାଧ୍ୟ। ତୋର କାଇଁ ମଠ ଦରକାର ଅଛି ଗୋ? ସତ୍ କଥା। ତୁଇ ଭଗବାନ ପୂଜା କରବୁ, ହଁ। ଘରେ ପୂଜା କରି ପାରୁ ନି ପାରୁ? ନାଇଁ ପାରୁ, ନାଇଁ ପାରୁ, ନାଇଁ ପାରୁ। ମଠ କାଁ ଦରକାର ଅଛି? ଓଏ ହୋ। ମଠ ବୋଲେ କାଣା ଦାନ ଦକ୍ଷିଣା ସବୁ ଆସବା। ବାବୁରେ, ସେଥିର୍ ଲାଗି କହେସନ୍, ନ ଜାନି ବେଦର ବୃତ୍ତାନ୍ତ ଛୁଞ୍ଚେ ପ୍ରାଣୀ ହୋନ୍ତି ଆତଯାତ। ଆରେ ମଠ ଥି କାଁ କରୁଛ ବୋଲି ପଚର, ତାପରେ କହେବ ଯେ କାମ ଦେବା। ବାସ୍। କାଇଁ ସାରଥୀ ଟିକେ କହୁଛୁ ଗୋ? ଆଗୋ, ମଠ କଥା ଜାଣିଛେ ଆମେ? ହଁ। ନାଇଁ ରେ ମା, ମାଇଟି ଗଲେ ମଠକେ ଯିମୁ କାଁ ଆମେ? ଦେଖୁଛୁ। ହେଁ, କାହିଁ ମଠ ଆର୍ କାହିଁ ବଠ? ହୋ, ହୋ, ହୋ। ହେଁ? ହଁ। ଗୋଟେ କଥା ମାମୁ। ଓଏ। ମତେ କହିଦେବ ଖୁଲା ଖୁଲା। ଖୋଲି ଦେ ପିଲା, ଖୋଲି ଦେ। ମାମୁ। ଓଏ। କାହିଁ ମଠ ଆର୍ କାହିଁ ବଟ? ଜାଣିଛୁ କି ନି? ବଟ ଅର୍ଥ ଜାଣିଛୁ କି ନି? ଗୁଟେ ବରଗଛ। ହଏ, ହଏ। ବରଗଛ ଛାଇ ତଲେ ନା ସମସ୍ତଙ୍କର ଆଶ୍ରା ଅଛେ। ଆଶ୍ରା ଅଛେ, ଅଛେ, ଅଛେ। ହେଟା ଭଲ୍ ଅଛେ। ହଁ। କିନ୍ତୁ ଆଜି ମଠକେ ଯିବାର ଲାଗି ସୁରକ୍ଷିତ କିଏ ନାଇଁ। ନାଇଁ, ନାଇଁ, ନାଇଁ। ଗୋଟେ ଝିଅ ପିଲାକେ ଯିବାର ଲାଗି ସୁରକ୍ଷିତ ନାଇଁ ନ। ନାଇଁ, ନାଇଁ, ମଠରେ। ବାବୁରେ, ହଁ। ଯାହାର ପୂର୍ବ ଭାଗ୍ୟ ଥିବ ତା ପୁତ୍ର ବୈରାଗୀ ହୋଇବ। ବେଶ। ମା ବୁଆ ଭାଗ୍ୟ କରିଥିଲେ ଯାଇକିରି ପିଲାଟେ ତାମାନେ ସନ୍ନ୍ୟାସ ପାଇବେ। ପାଇବେ। ଯଦି ଘରେ ରହିବ ନା କୁଟୁମ୍ବ ପରିବାର ବାର କରବୁ, ହଁ। ଖାଲି ଗୁଟେ ବଂଶକେ କେବଳ ଉଦ୍ଧାର କରି ପାରବୁ। ଛି, ଛି। ଆର୍ ଯେନ୍ ପିଲା ସନ୍ନ୍ୟାସ ନେଇଗଲା, ଯାର ଛୁଆ ହେ, ଯେନ୍ ମା ବାପାଙ୍କର ସନ୍ତାନ, ହଁ। ଯଦି ସନ୍ନ୍ୟାସ ନେଇଗଲା, ହଁ। ବାବୁରେ, ସେ ସାତ ପୁରୁଷାକେ ଉଦ୍ଧାର କରି ପାରସି। ଛି, ଛି। ସେନ୍ତା ଲୋକ କେବଳ ସନ୍ନ୍ୟାସ ହେସି ଗୋ ଦୂତୀ। ହଁ। ଆରେ ବାବୁ, ଠିକ୍ ହେ। କିନ୍ତୁ ସନ୍ନ୍ୟାସ ମାନେ ଅଛ, ତମେ ମଠରେ ଯେ ଅଛ, କେ ଭିକ୍ଷା ବୃତ୍ତି କରୁଛେ କେଁ? ଆଉ କାଳେ ଭିକ୍ଷା ବୃତ୍ତି କରୁଥିଲେ, କାଁ କରୁଥିଲେ? କାଁ କରୁଥିଲେ? ମଠ ଲାଗି ଦାନ କରୁଥିଲେ। ଇ ମତେ ଘରେ ଥାଇକରି ନି କେଁ, କଲେକ୍ଟର ଫୋନ କଲେ କି ନି, ହ୍ୟାଲୋ, ଆସ। ଆଗ, ଆମେ ଭାଗ୍ୟ କରିଥିନୁ ବୋଲି ସନ୍ନ୍ୟାସୀ ହେଇଛୁ, ଆମେ କିଛି ଖାଉନେ, ଜାଣିଛ? ଆମର ମା ବୁଆ ହେନ୍ତା ଜନମ କରିଥିଲେ, କେନ୍ ଲୋକନେ ଜନମ କରିଥିଲେ ଯେ ଆମେ ମଠରେ ଆମେ ଇଟା କରୁଛୁ ନା ବୋ। ହଁ। ଠିକ, ଚୈତନ୍ୟ ମହାପ୍ରଭୁ କାଣା କରିଥିଲେ? ସଲା ଆମେ ଗ୍ରାମେ ଗ୍ରାମେ ଯାଇକରି ଭିକ୍ଷା ମାଗି ନାମ ସଂକୀର୍ତ୍ତନ ଜାଗ୍ରତ କରୁଥିଲେ, ନାମ ସଲା ଆମେ ନୁନ୍ ଟିକେ ଟିକେ ଚାବି ଚାବି ଭାତ ଖାଉଛୁ, ଜାଣିଛ? ଏମଏଲଏ, ବିଡିଓ ମାନେ ଆମେ ପନିର ଫନିର ଖାଉନି। ମତେ